ສ່ວນຫຼັງຄາພໍໄດ້ຫຼົບຟ້າຫຼົບຝົນວ່າຊັ້ນຊະເນາະ ຢ່າງໜ້ອຍກະໄຄກວ່າບໍ່ມີຫຼັງຄາພີ່ນ້ອງເອີຍ. ປາດໂທ້ເນາະ ພາກັນຢູ່ຈັ່ງໃດເດ້ເນາະ ສາມແມ່ລູກເພິ່ນພີ່ນ້ອງເອີຍເນາະ. ສອງສາມມື້ຕໍ່ເນື່ອງກໍບໍ່ມີຮອດບ່ອນຢູ່. ມັນພະເຂົ້າເດ້ຊະ. ທາງນັ້ນກໍພະ ພະແລ້ວກໍມັນໄຫຼເປັນ ມັນກໍຍ້ອຍລົງມາໃສ່ຫົວໄດ້ເນາະ. ຍ້ອຍ ທາງນີ້ກໍພະເຂົ້າ. ໂອ້ຍ ເອົາ ມື້ນີ້ກໍມາແຈ້ງຂ່າວໆ ພີ່ນ້ອງເອີຍເນາະ ພໍດີທາງພີ່ພອນເພິ່ນຕິດຕໍ່ມາແລ້ວເນາະ ເພິ່ນບອກວ່າຊິດຳເນີນການ พี่พรได้เงินปุ๊บก็จะส่ງให้น้องบ่าวจันปั๊บทันทีเลยค่ะ คิดว่าภายในเดือนนี้ตัวพี่เองก็คงราบรื่นแล้ว เพราะว่าก็เสียใจอยู่ที่มันทำให้ขรุขระมาเนิ่นนาน ล่าช้า ส่วนหนึ่งมันก็เกี่ยวกับตัวพี่ด้วย พี่ก็จะไม่โทษใคร โทษตัวเราเองนี่แหละดีที่สุด ไม่บาปใส่ใคร ขอบพระคุณค่ะ ยังไงน้องติดต่อพี่เรื่อยๆ ก็แล้วกัน แล้วพี่จะรอดูคลิปค่ะ และยังไงเรื่องบ้านพี่จะประสานให้จนเสร็จสมบูรณ์ค่ะ ກາບສະບາຍດີ ສະບາຍດີພໍ່ແມ່ພີ່ນ້ອງ ສະບາຍດີໝູ່ເພື່ອນເບິດສູ່ຄູ່ສູ່ຄົນເນາະ ພີ່ນ້ອງເນາະ. ເປີດພາບມາພົບພໍ້ກັນກັບບ່າວຈັນ ພີ່ນ້ອງເອີຍເນາະ. ບຸກຂີ້ຕົມລຸຍໂຄນ ຜ່ານມາເກືອບ 100 ກິໂລ ພີ່ນ້ອງເອີຍ ກວ່າຊິມາຮອດເມືອງອາດສະພັງທອງ ບ້ານນາແຜກໃຫຍ່ ບ້ານຂອງນ້ອງນ້ຳຫວານ ພີ່ນ້ອງເອີຍ ກັບແມ່ເນາະ. ໂທ້ ຫຼັງຈາກຫ່າງຫາຍໄປດົນນານເຕີບ ພີ່ນ້ອງເອີຍເນາະ ບໍ່ໄດ້ແວະເຂົ້າມາຢ້ຽມມາຢາມຖາມຂ່າວ ຫຼາຍຄູ່ຫຼາຍຄົນກະລືມນ້ອງເພິ່ນນະບໍ ວ່າຊັ້ນ ພີ່ນ້ອງເອີຍ. ບ່າວຈັນເອີຍ ບໍ່ເຫັນແວະວຽນເຂົ້າມາຢ້ຽມມາຢາມນ້ອງນ້ຳຫວານເລີຍ ວ່າຊັ້ນ. ເປັນຈັ່ງໃດແລ້ວເນາະ ເຮືອນຊານບ້ານຊ່ອງເພິ່ນ ປ່ອຍໃຫ້ເພິ່ນນອນແບບນີ້ບໍ ວ່າຊັ້ນ ພີ່ນ້ອງເອີຍ. ອັນນີ້ກະຕ້ອງກາບຂໍໂທດຂໍອະໄພ ພີ່ນ້ອງເອີຍເນາະ. ທາງບ່າວຈັນກະບໍ່ໄດ້ຄ່ອຍເຂົ້າມາອີ່ຫຼີຊ່ວງນີ້ເນາະ ກະຄືເຫັນໆ ກັນນັ້ນແຫຼະ ພີ່ນ້ອງເອີຍເນາະ ວ່າມາກະບໍ່ມີຫຍັງເພີ່ມເຕີມຫັ້ນນະ ພີ່ນ້ອງເອີຍເນາະ. ບ່າວຈັນກະເລີຍບໍ່ຄ່ອຍໄດ້ເຂົ້າມາ ປະກອບກັບມັນກະໄກແດ່ ພີ່ນ້ອງເອີຍເນາະ. ສ່ວນເລື່ອງວົງເລື່ອງວິວນີ້ ບ່າວຈັນກະບໍ່ໄດ້ກ່ຽງເດີ ພີ່ນ້ອງເອີຍເນາະ. ຂຶ້ນບໍ່ຂຶ້ນ ບ່າວຈັນກະບໍ່ໄດ້ວ່າຕອນນັ້ນ ພີ່ນ້ອງເອີຍເນາະ. ກະເລື່ອງຂອງງົບ ຫຼືວ່າຄວາມຄືບໜ້າຫັ້ນແຫຼະ ວ່າຊັ້ນຊະເນາະ. ມາແຕ່ລະເທື່ອກະ ບ່າວຈັນກະອາຍຢາກເຂົ້າມາ ພີ່ນ້ອງເອີຍ ເພາະວ່າເນາະ ມັນກະຍັງບໍ່ທັນໄດ້ມີອີ່ຫຍັງເພີ່ມເຕີມຫັ້ນນະ ພີ່ນ້ອງເນາະ. ບ່າວຈັນກະໄດ້ເນາະ ຈັ່ງໃດກະກາບຂໍໂທດຂໍອະໄພເດີເນາະ ພີ່ນ້ອງເນາະ. ມື້ນີ້ ພີ່ນ້ອງເອີຍເນາະ ທາງບ່າວຈັນກະໄດ້ຮັບສຽງຈາກທາງພີ່ພອນ ເພິ່ນໄດ້ຕິດຕໍ່ປະສານມາທາງບ່າວຈັນ ພີ່ນ້ອງເອີຍເນາະ ບອກວ່າ ບ່າວຈັນເອີຍ ວ່າຊັ້ນເນາະ ພາຍໃນເດືອນນີ້ແຫຼະ ວ່າຊັ້ນ ຈັກຊິແມ່ນມື້ໃດ ຈັກຊິແມ່ນປາຍເດືອນ ຫຼືວ່າຕົ້ນເດືອນໜ້າ ຫຼືວ່າຈັກມື້ໃດແຫຼະ ວ່າຊັ້ນ ພີ່ນ້ອງ. ພີ່ເພິ່ນວ່າຊິສານຕໍ່ເນາະ. ແລ້ວກະຢາກໃຫ້ພີ່ໃຫ້ນ້ອງຟັງສຽງພີ່ເພິ່ນນຳກັນ ພີ່ນ້ອງເອີຍເນາະ. ກະພີ່ເພິ່ນກະ ໂອ້ຍ ພີ່ນ້ອງເອີຍເນາະ ຄລຸກຄຸກຄະ ຫຼືວ່າປະສົບເພິ່ນກະໄດ້ ພີ່ນ້ອງເອີຍເນາະ. ກະເຂົ້າໃຈທາງພີ່ເພິ່ນຄືກັນ ທາງບ່າວຈັນກະໄດ້ເນາະ. ເອົາ ລອງຟັງສຽງເບິ່ງເພິ່ນ ພີ່ນ້ອງເອີຍ ເພິ່ນວ່າຈັ່ງໃດເນາະ ເພິ່ນສົ່ງມາຫາບ່າວຈັນ. สวัสดีค่ะ น้องบ่าวจัน พี่พรเองค่ะ พี่พรต้องรอเงิน คิดว่าภายในเดือนนี้แหละค่ะ ที่ว่าจะต้องสั่งเป็นสิ่งแรกเลยก็คือที่น้องพูดนั่นแหละค่ะ อะไรไม้อะไรอะ พี่ลืมแล้ว ที่น้องบอกว่าต้อง ที่ว่าอันละ 180 อะไร 90 แผ่นน่ะนะ แค่พี่ไม่มีอะไรมาก แค่ว่าถ้าน้องเข้าไปแค่บอกกับ ฝากบอกน้องจ๋ากับน้องน้ำหวานว่า พี่จะขอประสานต่อเองค่ะ เพราะว่า พี่พรได้เงินปุ๊บก็จะส่งให้น้องบ่าวจันปั๊บทันทีเลยค่ะ คิดว่าภายในเดือนนี้ตัวพี่เองก็คงราบรื่นแล้ว เพราะว่าก็เสียใจอยู่ที่มันทำให้ขรุขระมาเนิ่นนาน ล่าช้า ส่วนหนึ่งมันก็เกี่ยวกับตัวพี่ด้วย พี่ก็จะไม่โทษใคร โทษตัวเราเองนี่แหละดีที่สุด ไม่บาปใส่ใคร ขอบพระคุณค่ะ ยังไงน้องติดต่อพี่เรื่อยๆ กันแล้วกัน แล้วพี่จะรอดูคลิปค่ะ และยังไงเรื่องบ้านพี่จะประสานให้จนเสร็จสมบูรณ์ค่ะ ເນາະ ອັນນີ້ກະເປັນສຽງຈາກທາງພີ່ພອນ ພີ່ນ້ອງເອີຍເນາະ ທີ່ວ່າພີ່ເພິ່ນເປັນເຈົ້າພາບຫຼັກ ການສ້າງບ້ານຫຼັງນີ້ ພີ່ນ້ອງເອີຍເນາະ. ເພິ່ນກະໄດ້ຢັ້ງຢືນສຽງສົ່ງມາຫາບ່າວຈັນແລ້ວວ່າຊັ້ນ ພີ່ນ້ອງເອີຍເນາະ. ພາຍໃນເດືອນນີ້ແຫຼະວ່າຊັ້ນ ຈັກຊິແມ່ນມື້ໃດເນາະ ກະຊິມາແຈ້ງທາງນ້ອງເພິ່ນນຳມື້ນີ້ ພີ່ນ້ອງເອີຍ ພ້ອມດ້ວຍແມ່ເນາະ ວ່າທາງບ່າວຈັນນີ້ກະໄດ້ງົບສ່ວນຄ່າສ້າງເນາະ ຖືວ່າຈົບລຽບຮ້ອຍ ພີ່ນ້ອງເອີຍເນາະ 10 ລ້ານກີບ ຈາກທາງອາຈານລາວເນາະ ເພິ່ນໄດ້ມອບໃຫ້. ກໍຕ້ອງຂໍຂອບມຸກຂອບໃຈທາງເອື້ອຍໃຈດີ ທາງຊ່ອງຂອງບ່າວລາວສະຕູດິໂອ ພີ່ນ້ອງເອີຍເນາະ ຫຼືວ່າອາຈານລາວ ເພິ່ນໄດ້ມອບໃຫ້ບ່າວຈັນແລ້ວເນາະ. ແຕ່ວ່າບ່າວຈັນກະຄິດວ່າພຸ້ນແຫຼະ ພີ່ນ້ອງເອີຍເນາະ ມີງານດຳເນີນການຕໍ່ ຈັ່ງຊິໄດ້ໂທຫາທາງຊ່າງເພິ່ນເນາະ ເພາະວ່າຊ່າງເພິ່ນກໍບອກຢູ່ ຖ້າວ່າມີອຸປະກອນເນາະ ຄວາມຄືບໜ້າຈັ່ງໃດໃຫ້ໂທຫາວ່າຊັ້ນຊະ ພີ່ນ້ອງເອີຍເນາະ. ກະຍັງຄ້າງຄາເພິ່ນຢູ່ 10 ລ້ານກີບ ພີ່ນ້ອງເອີຍເນາະ. ອັນນັ້ນບ່າວຈັນຊິເອົາເປັນສ່ວນທີ່ຈ່າຍໃຫ້ພວກເພິ່ນຕອນທີ່ເພິ່ນມາດຳເນີນການເລື່ອງຂັ້ນຕອນຕໍ່ໄປວ່າຊັ້ນຊະ ພີ່ນ້ອງເອີຍເນາະ. ກະດີອົກດີໃຈ ທາງບ່າວຈັນກໍໄດ້ຍິນສຽງຈາກພີ່ພອນເພິ່ນໄດ້ຢັ້ງຢືນມາອີກແລ້ວ ພີ່ນ້ອງເອີຍເນາະ ວ່າບໍ່ເກີນເດືອນນີ້ເນາະ ຈັກຊິມື້ໃດແຫຼະວ່າຊັ້ນຊະ ພີ່ເພິ່ນໄດ້ເງິນແລ້ວເພິ່ນຊິດຳເນີນການຕໍ່ເລື່ອງໄມ້ຝາເຊີລ່າ ພີ່ນ້ອງເອີຍ ແຜ່ນໜຶ່ງ 180 ບາດເນາະ ຫຼືວ່າ 120,000 ກີບຕໍ່ແຜ່ນ ກະຊິໄດ້ໃຊ້ຢູ່ປະມານ 90 ແຜ່ນ ເຮືອນຫຼັງນີ້ ພີ່ນ້ອງເອີຍ. ຈັ່ງໃດກະ ໂອ້ຍເນາະ ປະສານຕໍ່ ກະມາເບິ່ງມື້ນີ້ ພີ່ນ້ອງເນາະ ມາແຈ້ງຂ່າວໆເພິ່ນກ່ອນເນາະ ກະບໍ່ໄດ້ຫຼົງບໍ່ໄດ້ລືມນ້ອງເພິ່ນເດີ ພີ່ນ້ອງ ຍັງຄືເກົ່າ ບ່າວຈັນກໍໄດ້ ດ້ວຍກາລະເວລາ ໄລຍະທາງ ຫຼືວ່າຄວາມຄືບໜ້າເນາະ ກໍເລີຍຍັງບໍ່ທັນໄດ້ຄ່ອຍເຂົ້າມາ ພີ່ນ້ອງເອີຍເນາະ ຍັງບໍ່ຫຼົງບໍ່ລືມ. ເອົ້າ ມື້ນີ້ມາແຈ້ງຂ່າວເພິ່ນສາກ່ອນເນາະ ລຸ້ນກັນວ່າມື້ໃດຊິໄດ້ດຳເນີນການຕໍ່ ຂຶ້ນຢູ່ກັບພີ່ພອນເພິ່ນບາດນີ້ ພີ່ນ້ອງເອີຍເນາະ. ໄປ ເຂົ້າໄປແຈ້ງຂ່າວໆເພິ່ນນຳກັນເນາະ ພີ່ນ້ອງເອີຍ. ປາດໂທ້ເນາະ ບັນຍາກາດ ເດີ່ນຄັງໄກ່ກາຮ້ອງຍອດໆ ພີ່ນ້ອງເອີຍເນາະ. ອັນນີ້ໝົ້ງກະຕູບຫຼົບຟ້າຫຼົບຝົນເພິ່ນເນາະ ກໍຖືວ່າໝຸ່ນລຽບຮ້ອຍ ພີ່ນ້ອງເອີຍ. ທາງແມ່ນ້ອງນ້ຳຫວານເພິ່ນມ້າງລຽບຮ້ອຍແລ້ວເນາະ. ປາດໂທ້ ຫຍ້າຈົນຂຶ້ນບາດນີ້ ກົກກະດັນງາກໍຈົນຖ້ວມຮອດເຮືອນບາດນີ້ ພີ່ນ້ອງເອີຍເນາະ. ດົນໆເຂົ້າມາເທື່ອ ບ່າວຈັນກໍໄດ້ ເພາະວ່າມັນບໍ່ຄ່ອຍມີອີ່ຫຍັງຄືບໜ້າ ກໍບໍ່ໄດ້ເຂົ້າມາເນາະ ພີ່ນ້ອງເນາະ. ປາດໂທ້ ນີ້ແຫຼະ ພີ່ນ້ອງເອີຍ ເຮືອນຊານບ້ານຊ່ອງຂອງນ້ອງນ້ຳຫວານເນາະ. ໄກ່ຮ້ອງຍອດໆຢູ່ເນາະ ສ່ວນຜ້າບັດຜ້າຕັງຫຸ້ມຫໍ່ຢູ່ ພີ່ນ້ອງເອີຍເນາະ. ດີທໍ່ມີທາງແມ່ວາດສະໜາ ອ້າຍແດງ ພີ່ນ້ອງເອີຍເນາະ ເພິ່ນໄດ້ຊ່ວຍສ່ວນຫຼັງຄາ ພໍໄດ້ຫຼົບຟ້າຫຼົບຝົນວ່າຊັ້ນຊະເນາະ. ຢ່າງໜ້ອຍກະໄຄກວ່າບໍ່ມີຫຼັງຄາ ພີ່ນ້ອງເອີຍ. ປາດໂທ້ເນາະ ພາກັນຢູ່ຈັ່ງໃດເດ້ເນາະ ສາມແມ່ລູກເພິ່ນ ພີ່ນ້ອງເອີຍເນາະ. ດົນນານບໍ່ໄດ້ເຂົ້າມາ ໄປທາງໃດແຫຼະ ສະໝ້ອຍສະໝີ່ແທ້ອັນນີ້ເຮີ. ໂອ້ຍເນາະ ສະບາຍດີ ສະບາຍດີຕຸຈ້າຢູ່. ວ້າຍ ເອື້ອຍໄປໃສລະເອື້ອຍ? ອັນ ໄປດຳນາ ໄປດຳນາ. ໂດຍ ດຳນາຫຍັງ? ດຳນາຮັບຈ້າງບໍ່? ໂດຍ ໄປດຳນາຮັບຈ້າງ. ໂອ້ ພີ່ນ້ອງເອີຍເນາະ ໂຕນ້ອຍໆສ່ຳນັ້ນກໍໄປຮັບຈົງຮັບຈ້າງ ເພິ່ນກໍເອົາຢູ່ບໍ່? ຈ່ອຍໆ. ເອົາ ລາງບ່ອນກໍໃຫ້ ຫ້ເຕັມ ລາງບ່ອນກໍບໍ່ໄດ້ ໃຫ້ແສນໜຶ່ງ. ສົມມຸດວ່າເພິ່ນຈ້າງ 150,000 ນີ້ກໍໃຫ້ນ້ອງເພິ່ນແສນໜຶ່ງ. ໂດຍ. ຕາມຫຸ່ນຕາມກຳລັງຂອງນ້ອງເພິ່ນຫັ້ນແຫຼະເນາະ. ໂດຍ. ພີ່ນ້ອງເອີຍ ເອົ້າ ດົນນານບໍ່ໄດ້ຄ່ອຍເຂົ້າມາເນາະ ຜ້າແພເພິ່ນກໍເຕະຢູ່ ພີ່ນ້ອງເອີຍ ຢູ່ຕະລຸ່ມຕະລ່າງ. ເປັນຈັ່ງໃດ ເຮືອນຮົ່ວຢູ່ບໍ່ເອື້ອຍ ເພິ່ນຕົກ? ໂດຍ. ຮົ່ວຢູ່ບໍ່? ໂດຍ. ມັນແຕ່ມັນພະຫັ້ນແຫຼະເນາະ. ໂດຍ. ຮົ່ວນີ້ບໍ່ໄດ້ຮົ່ວບໍ່? ບໍ່ໄດ້ສັງເກດເບິ່ງບໍ່? ກໍມີຢູ່ບ່ອນຮົ່ວ. ຫັ້ນ. ບ່ອນສອງບ່ອນພຸ້ນແຫຼະ. ເອີ ບັດມື້ຊ່າງເພິ່ນມາດຳເນີນການ ຈັ່ງໃຫ້ເພິ່ນອຸດເພິ່ນຫຍັງໃຫ້ໃໝ່ເນາະ. ໂດຍ. ໂອ້ຍ ພີ່ນ້ອງເອີຍ ນອນຢູ່ມຸ້ງນີ້ແຫຼະນອນເນາະ. ໂດຍ. ແກ່ເຂົ້າແກ່ອອກຢູ່ແລ້ວເບົາ. ມັນພະໝ່ອງພຸ້ນກໍກະແກ່ໄປພຸ້ນຕິ. ໂດຍ. ຕາຍ ພີ່ນ້ອງເອີຍເນາະ. ມັນຕົກສອງສາມມື້ຕໍ່ເນື່ອງກໍບໍ່ມີຮອດບ່ອນຢູ່. ມັນພະເຂົ້າເດ້ຊະ. ທາງນັ້ນກໍພະ ພະແລ້ວກໍມັນໄຫຼເປັນ ມັນກໍຍ້ອຍລົງມາໃສ່ຫົວໄດ້ເນາະ. ຍ້ອຍ ທາງນີ້ກໍພະເຂົ້າ. ໂອ້ຍ ພີ່ນ້ອງເອີຍ ທາງນັ້ນກໍເຂົ້າ ວ່າຝົນຕົກມື້ສອງມື້. ວ່າແລ້ວພວກຕອນນັ້ນ ພີ່ນ້ອງເອີຍ ຝົນກໍແຮງຊ້ຳເນາະ. ໂດຍ. ຟ້າຝົນກຶບໝ່ອງໜຶ່ງນີ້ ພີ່ນ້ອງເອີຍເນາະ. ຍ້ອຍລົງມາໝົດ. ຄືມັນຮົ່ວນີ້ເດີ ຝົນພະເຂົ້າ. ມັນວ່າເພາະວ່າ ຊົ່ວເຮືອນຂອງເອື້ອຍເພິ່ນນະມັນສູງ ພີ່ນ້ອງ. ໂດຍ. ແລ້ວກະເວລາຟ້າຝົນພະໜ້ອຍໜຶ່ງມັນກະເຂົ້າໂລດແຫຼະເນາະ. ໂດຍ. ບໍ່ຕິເພິ່ນແຫຼະ ທັງໜ້າທັງຂ້າງ ເຂົ້າໝົດ. ຂອງບໍ່ໄດ້ຂັງອັນວ່າເບິດເດ້ ທັງເທິງ ມັນກະໄຫຼຕາມແປ້ນເດ້ ບາດມັນກະຮົ່ວລົງມາແຕ່ຄົນກະລ່າງ. ກະທຳມະດາລະ ຄຳບໍ່ຮົ່ວກະແປກແຫຼະ ອັນນີ້ ພີ່ນ້ອງເອີຍເນາະ. ເອີຍ ພາກັນເຮັດຫຍັງຢູ່ຊັ້ນນີ້ ກິນເຂົ້າແລ້ວບໍ່? ໂດຍ. ກິນຄືຈັ່ງມະເຂືອ. ນ້ອງມັງກອນຈົນໃຫຍ່ ພີ່ນ້ອງເອີຍເນາະ. ເອີຍ ລະບ່າວມີຂະໜົມກັບນົມມາຝາກ. ເອົ້າ ເອົ້າ ທຸຈ້າ ທຸຈ້າເນາະ. ເອີຍເນາະ ໄວ້ໃຫ້ເອື້ອຍກິນນຳເດີ ມື້ແລງເດີ. ໂອ້ຍ ເພິ່ນໄປຄູ່ມື້ບໍ່ ນ້ອງນ້ຳຫວານ? ຫາກໍໄປມື້ນີ້. ລາງມື້ເຂົາເຈົ້າເອົາຄົນມາແຕ່ບ້ານພໍ ແລ້ວເຂົາເຈົ້າກໍໄປເອີ້ນເອົາ. ຕ້ອງມີເອື້ອຍນ້ອງປ້າເພິ່ນໄດ້ໄປມື້ນີ້ແຫຼະ ເລີຍເອີ້ນເອົາ. ໄກບໍ່ ໄກບໍ່ ໝູ່ເພິ່ນໄປໄກບໍ່? ໄກແລ້ວ ພຸ້ນ ພາກເມືອງໃໝ່. ເອີ ເພິ່ນເອົາລົດມາແກ່ເອົາບໍ່? ໂດຍ. ອ້າຍ ພີ່ນ້ອງເອີຍເນາະ. ແມ່ເອົາ ກໍເລີຍເອົານ້ອງຢູ່ເຮືອນມື້ນີ້ເນາະ. ຄິດວ່າບໍ່ມີຄົນຢູ່ ກາຍມາພອນມິດຈິດມ້ອຍຢູ່ ພີ່ນ້ອງເອີຍເນາະ. ດຽວເບິ່ງຄັກໆ ເພາະວ່າມືດກໍຄືຢູ່ຕາລ່າງເຮືອນເນາະ. ກໍເລີຍ ເອົ້າ ຢູ່ໆ ວ່າຊັ້ນ ພີ່ນ້ອງເອີຍເນາະ. ອ້າຍ ກອງຄອຍທາງຢູ່ແລ້ວເນາະເອື້ອຍເນາະ. ແຕ່ລະມື້ແຕ່ລະວັນກໍໄດ້ ພີ່ນ້ອງເອີຍເນາະ ເພາະວ່າຫາກໍລົງມາແຕ່ເຊໂປນ. ໂດຍ. ແລ້ວກໍດຳນາ ບ່າວຈັນກໍໄດ້ ນາກໍຍັງບໍ່ແລ້ວ. ໂດຍ. ເນາະ. ແຕ່ວ່າມື້ນີ້ກໍເສຍສະຫຼະເວລາແລ່ນຂຶ້ນມາຫານ້ອງນ້ຳຫວານເພິ່ນ 100 ກວ່າກິໂລພຸ້ນໃດ໋ ພີ່ນ້ອງເອີຍເນາະ. ບໍ່ແມ່ນໃກ້ໆ ຈາກບ້ານບ່າວຈັນມາຫາເຮືອນນ້ອງນ້ຳຫວານເພິ່ນນີ້ກໍໄດ້. ກະມິງກະມິງຂຶ້ນມາເນາະ ເປັນອີກເມືອງໜຶ່ງ ຜ່ານສອງເມືອງພຸ້ນ ພີ່ນ້ອງເອີຍ. ໃຫຍ່ແລ້ວອັນນີ້ເນາະ ເປັນບ່າວແລ້ວ. ພໍດີຄູ່ກັນ ພີ່ນ້ອງເອີຍ ຜູ້ຍິງກັບຜູ້ຊາຍເນາະ. ພໍດີ ພໍດີແຫຼະ ສ່ຳນີ້ ພີ່ນ້ອງເອີຍເນາະ ລູກລາວ. ເອົ້າ ເປັນຫວັດ ອ້າຍ ຂີ້ມູກຍ້ອຍບາດນີ້. ເອົ້າ ພີ່ນ້ອງເອີຍເນາະ. ໄກ່ກາກະຍັງຄືເກົ່າເນາະເອື້ອຍເນາະ. ໂດຍ. ສຽງອັນຮ້ອງແຊວໆກີ້ນີ້ແມ່ນໄກ່ເຈົ້າບໍ່? ໂດຍ. ໂອ້ ອັນນີ້ລາວໂຕ່ງຫາງດິນໄວ້ ນ້ຳໄວ້ນ້ຳກິນນີ້ບໍ່ເອື້ອຍນີ້? ເອົາໄວ້ອາບ ໄວ້ອັນໜຶ້ງເຂົ້າໜຶ້ງນ້ຳນີ້ແຫຼະເນາະ. ໂດຍ. ຕາຍໆ ພີ່ນ້ອງເອີຍເນາະ. ອັນນີ້ມັນກະປຽກ ມັນກະອັນນັ້ນແຫ້ງເບິດແຫຼະ ມັນຊິຂາດເບິດແຫຼະໂຕນີ້ເນາະ. ໂດຍ. ມື້ແລງໄດ້ດຶງລົງອັນນີ້ເນາະ. ໂດຍ. ເອີ ອັນນີ້ກະແກ່ໂຕນີ້ເຂົ້າມານີ້ເນາະ. ໂດຍ. ເອີຍ ພີ່ນ້ອງເອີຍ ຈະເຮັດຈັ່ງໃດ? ຕັ້ງນານ. ນ້ອງມັງກອນເພິ່ນກະນອນນຳແມ່. ໂດຍ. ພີ່ນ້ອງເອີຍເນາະ ມຸງນັ້ນມຸງອັນຈຸໄຟໜຶ້ງເຂົ້າໜຶ້ງນ້ຳບໍ່ທາງຫຼັງ? ໂດຍ. ເອີ ມຸງອັນນີ້ ພີ່ນ້ອງເອີຍເນາະ ໜຶ້ງເຂົ້າໜຶ້ງນ້ຳລາວ. ເອົາ ຢ່າງໜ້ອຍກໍຍັງໄຄກວ່າບໍ່ມີຫຼັງຄາເນາະເອື້ອຍເນາະ. ເອີຍ ຊິໄດ້ປະເດີເນາະ. ເອົາ ມື້ນີ້ກະມາແຈ້ງຂ່າວໆ ພີ່ນ້ອງເອີຍເນາະ. ພໍດີທາງພີ່ພອນເພິ່ນຕິດຕໍ່ມາແລ້ວເນາະ. ໂດຍ. ເພິ່ນບອກວ່າຊິດຳເນີນການຕໍ່. ໂດຍ. ເນາະ ແຕ່ທີ່ນີ້ບັນຫາກໍຄືຊ່າງເພິ່ນນີ້ຄືຊິໄປລຳນາເບິດແລ້ວບາດນີ້ເນາະ. ຫຼືວ່າຈັ່ງໃດພີ່ນ້ອງເອີຍ ກະຕ້ອງປະສານທາງເພິ່ນຕໍ່ ຖ້າເຮົາໄດ້ອຸປະກອນກ່ອນເນາະ ຈັ່ງໂທຫາເພິ່ນ. ໂດຍ. ກໍຊິບໍ່ຍາກດອກ ພວກເພິ່ນກໍໄດ້. ຖ້າວ່າມັນຄ້າງມັນຄາກໍມື້ໃດເພິ່ນວ່າງພຸ້ນແຫຼະ ພີ່ນ້ອງເອີຍ. ໂດຍ. ມັນຖິ້ມຊ່ວງກັນດົນເຕີບເນາະ ເປັນປີ ພີ່ນ້ອງເອີຍ. ບໍ່ຕິເພິ່ນໄດ້ໄປທາງອື່ນທາງໄກແລ້ວ ຊ່າງກໍໄດ້ເນາະ. ກະເອື້ອຍເພິ່ນຕິດຕໍ່ມາວ່າພາຍໃນເດືອນນີ້ເນາະ ມື້ນີ້ກໍວັນທີເທົ່າໃດແລ້ວ ພີ່ນ້ອງເອີຍ? 19 ບໍ່ 20 ຫຍັງແຫຼະມື້ນີ້ ເບິ່ງກ່ອນ 21 ພີ່ນ້ອງເອີຍເນາະ ມື້ນີ້ 21 ກໍຈັກຊິມື້ໃດເດ້ ເອື້ອຍເພິ່ນຊິສົ່ງງົບມາຊະ ພີ່ນ້ອງເອີຍເນາະ. ກໍລໍເບິ່ງຟັງຂ່າວໆນຳກັນເນາະ. ທາງພີ່ເພິ່ນກໍວ່າ ໂອ້ຍ ຂໍໂທດຂໍອະໄພ ລາວໃຫ້ຄົນຢືມເງິນ ພີ່ນ້ອງເອີຍ. ໂດຍ. ໃຫ້ໝູ່ເພິ່ນຢືມເງິນ ແລະ ທີນີ້ໝູ່ຍັງບໍ່ຄືນ ກໍເລີຍເຮັດໃຫ້ເອື້ອຍເພິ່ນກໍຂັດສົນເລື່ອງງົບບາດນີ້ເນາະ. ກະຈັກຊິວ່າຈັ່ງໃດ ພີ່ນ້ອງເອີຍເນາະ. ກະມາແຈ້ງທາງເອື້ອຍນຳເນາະ. ໂດຍ. ຄ່າຊ່າງນັ້ນມີຄົບເບິດແລ້ວ. ໂດຍ. ພໍດີທາງຊ່ອງບ່າວອາຈານລາວ ເພິ່ນສົມທົບມາ 10 ລ້ານກີບເນາະ. ຖືວ່າມີແລ້ວບາດນີ້ ພີ່ນ້ອງເອີຍ ຄ່າຊ່າງ ເອື້ອຍເພິ່ນປະສານຕໍ່ ກະມີແຕ່ຊື້ອຸປະກອນເທົ່ານັ້ນເນາະ. ໂດຍ. ຊ່ອຍໆກັນຫຼາຍທາງ ພີ່ນ້ອງເອີຍເນາະ. ໂດຍ. ກະດີໃຈນຳເນາະ ລຸ້ນເບິ່ງບາດນີ້ ພີ່ນ້ອງເອີຍ ຊິແລ້ວງ່າຍແລ້ວດາຍສ່ຳໃດ ກະຂຶ້ນຢູ່ກັບພີ່ພອນເພິ່ນສົ່ງອຸປະກອນໃຫ້ເນາະ. ໂດຍ. ພີ່ນ້ອງເອີຍ ອ້າຍເນາະ ຄິດວ່າທາງບ່າວຈັນປະຖິ້ມໄດ໋ນີ້ເນາະ. ສະໝ້ອຍແທ້ວ່າຊັ້ນ ບໍ່ເຫັນມາບາດນີ້ເນາະ ໄປທາງອື່ນນະບໍ່ ວ່າຊັ້ນເນາະ. ໂອ້ຍ ເຂົ້າໃຈຢູ່ ຄັນພີ່ເພິ່ນບໍ່ໃຫ້ ບໍ່ມີຜູ້ໃດຊ່ວຍມາ ກໍບ່າວຈັນກໍເຂົ້າມາຫາບໍ່ໄດ້. ກໍເຂົ້າໃຈຢູ່ຕົວນີ້. ແຕ່ກີ້ຕັ້ງມົກຕັ້ງໃຈວ່າຊິເອົາເງິນ 10 ລ້ານນະມາຈ່າຍຄ່າຊ່າງ ພີ່ນ້ອງເອີຍເນາະ. ແຕ່ທີ່ນີ້ທາງພີ່ເພິ່ນກໍຕິດຕໍ່ມາແຫຼະ ເພິ່ນກໍວ່າຊິປະສານຕໍ່ພາຍໃນເດືອນນີ້ເນາະ. ກໍເລີຍຊິເກັບເງິນໄວ້ກ່ອນນຳບ່າວຈັນກໍໄດ້ ເງິນຄ່າຊ່າງ ອຸປະກອນມາແລ້ວຊິເອີ້ນຊ່າງເພິ່ນມາ ຈັ່ງຊິຈ່າຍໃຫ້ຊ່າງເນາະ. ອ້າຍ ເອົາ ລຸ້ນກັນ ລຸ້ນກັນສະບາດນີ້ ພີ່ນ້ອງເອີຍ. ເຂົ້ານ້ຳຊຳປາເດ້ເອື້ອຍເນາະ ມີຢູ່ມີກິນຄືເກົ່າຢູ່ບໍ່? ຫາກູ້ໜີ້ຢືມສິນ ຫາເຮັດວຽກເຮັດງານຊື້ເອົາໄດ້ເນາະ. ໂດຍ. ໂອ້ຍ ເຮັດຈັ່ງໃດສະບາດນີ້ ແສນກໍຊື້ແສນ ໄດ້ 50 ຊື້ 50. ຊິອຸ້ມເພິ່ນໄປນຳກະຍາກເນາະ ຊິປະໄວ້ອັນຢູ່ກາງໄຮ່ກາງນາກະຢ້ານມົດຢ້ານແມງໄດ໋ນີ້ ພີ່ນ້ອງເອີຍ. ຕ້ອງປ່ຽນກັນນະກັບນ້ອງນ້ຳຫວານເນາະ. ໂດຍ. ເວລານ້ອງນ້ຳຫວານໄປກະແມ່ຢູ່. ໂດຍ. ເວລານ້ອງນ້ຳຫວານຢູ່ກະແມ່ໄປ ແບບນີ້ແຫຼະເດີເອື້ອຍເດີ. ໂດຍ. ບໍ່ມີຫຍັງຫຼາຍ ມື້ນີ້ກໍມາແຈ້ງຂ່າວໆສ່ຳນີ້ແຫຼະເນາະ. ໂດຍ. ຍັງບໍ່ໄດ້ປະບໍ່ໄດ້ຖິ້ມ ພີ່ນ້ອງເອີຍ ກະຊິສານຕໍ່ຈົນມັນແລ້ວມັນທົ່ວພຸ້ນແຫຼະເນາະ. ໂດຍ. ເອົາ ກະເພື່ອອຸປະກອນໃຫ້ມັນງົດມັນງາມ ກະລ່ຳລໍແດ່ແຫຼະ ພີ່ນ້ອງ. ເຮືອນຫຼັງໃຫຍ່ເນາະ ກະຊິປະມານນີ້. ໂອ້ຍ ນີ້ກໍປູນຖິ້ມຊື່ໆ ໂຕນີ້ເນາະ. ໂດຍ. ກະສອບບັກໃຫຍ່ ປຽກ. ຊ່ວງອັນນະ ເຮັດຮົ້ວເດ້. ຢ່າມັນ ເປັນຈັ່ງໃດຊະ ພີ່ນ້ອງເອີຍ. ໄປບໍ່ ມັນມີອັນນັ້ນຕິ. ເຮັດອັນນັ້ນ ຫ້ອງໃສ່ຄອກໄກ່ຫັ້ນນະ. ໂອ້ຍ ພີ່ນ້ອງ ກໍເປັນຈັ່ງໃດ ຄອກກົງຄອກໄກ່ເພິ່ນເນາະ. ຍັງຄືເກົ່າພີ້ ທາງນີ້ກໍລາວເອົາຫາງລິນໂຕ່ງໃສ່ອ່ອງໃສ່ແອ່ງໄວ້ຢູ່ເນາະ. ໂທ້ ຫ້ອງນົງຫ້ອງນ້ຳກະນີ້ເລີຍ ພີ່ນ້ອງເອີຍເນາະ. ກະຕົ້ນກົງຕົ້ນກ້ວຍ ແລ້ວກະຈົນຖ້ວມຮອດອັນຫ້ອງນ້ຳເບິດແຫຼະເນາະ. ໂທ້ ເປັນງານທີ່ວ່າລ້າຊ້າ ແລະກະດົນນານສົມຄວນ ພີ່ນ້ອງເອີຍເນາະ. ກະເຮັດຈັ່ງໃດເນາະ ທາງພີ່ເພິ່ນຜູ້ໜຶ່ງຜູ້ດຽວ ພີ່ນ້ອງເອີຍເນາະ ປະກອບສ່ວນມາເປັນແມ່ວາດສະໜາກັບພີ່ແດງເນາະ ອ້າຍແດງເພິ່ນກະຊ່ວຍ ສ່ວນຫຼັງຄົງຫຼັງຄາກະຖືວ່າໄດ້ຊົນໄດ້ເຊົາ. ເອົາເນາະ ແຈ້ງເອື້ອຍສ່ຳນີ້ເດີເອື້ອຍເດີ ມາກະບໍ່ມີຫຍັງຫຼາຍເດີມື້ນີ້ເດີ. ມີແຕ່ລຸ້ນເບິ່ງບາດນີ້ ເອື້ອຍເພິ່ນສົ່ງງົບມາສ່ຳໃດແລ້ວ ບ່າວຈັນກະຊິດຳເນີນເລີຍເນາະ. ໂດຍ. 90 ແຜ່ນ ແຜ່ນໜຶ່ງ 180 ບາດເນາະ ກະບວກລົບຄູນຫານເອົາ ພີ່ນ້ອງ ຊິເບິດເທົ່າໃດ ກະຖ້າບ່າວຈັນບວກເບິ່ງມື້ນັ້ນປະມານ 16,000 ເນາະ 16,000 ກວ່າໆ 16,500 ບໍ່ ພີ່ນ້ອງເອີຍເນາະ ຊິຕົກປະມານນີ້. ສະເພາະໄມ້ເຊີລ່າເນາະ ຄ່າຊ່າງເພິ່ນມີແລ້ວ ພີ່ນ້ອງເອີຍເນາະ 10 ລ້ານ ເພິ່ນສົມທົບມາ ໂຕສ່ວນບ່າວຈັນຈ່າຍໃຫ້ກ່ອນ 5 ລ້ານນັ້ນ ກະບໍ່ເປັນຫຍັງເນາະ ອັນນັ້ນກະຊ່ອຍໆ ທາງເອື້ອຍເພິ່ນໄປ. ເຮັດຈັ່ງໃດຊະພີ່ນ້ອງເອີຍ ທາງບ່າວຈັນກໍໄດ້ອອກຊ່ອຍກັນນີ້ແຫຼະເນາະ. ເອີຍ ເອົ້າ ລະບ່າວເມືອປະກ່ອນເດີບາດນີ້ ບັກຫຼ້າ ເມືອສາມໄຮ່ສາມນາກ່ອນ ລະບ່າວກໍໄດ້ເນາະ ເຮັດນາຄືກັນເນາະ. ເຮັດໄຮ່ເຮັດນາຄືກັນ ທາງນີ້ກໍໄດ້. ເບິ່ງຢູ່ບໍ່? ຕິດຕາມຢູ່ເນາະ ຫາບກົງຫາບກ້າ ລົ້ມອຶກກະທຶກເນາະ ຫົວກົ້ນກົ້ນມັນ ພໍ່ຈັນກໍໄດ້ ພີ່ນ້ອງເອີຍ ໜ້າກ້ຳດຳໝອງບາດແລ້ວເນາະ. ເອົາ ສູ້ໆເດີ ຂໍໃຫ້ໂຊກດີເດີ ຂໍໃຫ້ພີ່ເພິ່ນຊ່ວຍເຂົ້າມາເນາະ ໃຫ້ແລ້ວໄວໆ ປີໜ້າໄດ້ຂຶ້ນເຮືອນໃໝ່ເດີເນາະ. ເອົາ ພີ່ນ້ອງເອີຍ ບາຍບາຍເດີເນາະ ຂອບໃຈເດີ ພີ່ນ້ອງເອີຍ ເນາະ. ເວົ້າເປັນແລ້ວບໍ່? ຍັງ. ເອີ້ນແມ່ໄດ້ແລ້ວບໍ່? ໂດຍ ຢາກເປັນແນ່ແມ່ ແມ່ ເອີ້ນນະບໍ່ເປັນ ໄດ້ແຕ່ຮ້ອງ ເນາະ. ເອີຍ ໃຫຍ່ໄວໆເດີ. ຜູ້ໄກ່ກາລາວກໍໄດ້ ເອົາລ້ຽງໄວ້ ເຮັດອັນຮັງໄວ້ໃຫ້ມັນຫຼາຍໆເດີ ພໍໃຫ້ເພິ່ນນັ້ນແດ່ ພີ່ນ້ອງເອີຍເນາະ. ລະບ່າວຫັກໃບຫຍັງນະ. ແມ່ລະໂຕ ແມ່ ຄືກັບຄົນນີ້ແຫຼະເນາະ. ອອກລູກກໍບໍ່ແຜ່ ຄົນກໍໄດ້ ພີ່ນ້ອງເອີຍ. ໄກ່ກໍໄດ້ລ້ຽງ ໄກ່ກໍໄກ່ອອກລູກກໍບໍ່ແຜ່ເນາະ. ໄຂ່ເຕັມຮັງບໍ່ ໄດ້ແຕ່ໜ່ວຍສອງໜ່ວຍລາວວ່າ. ກໍຊິຄືລາວຫັ້ນແຫຼະ ພີ່ນ້ອງເອີຍ ລູກສອງຄົນຂໍເລາະເນາະ. ເອົາເນາະ ກະລຸ້ນກັນບາດນີ້. ສຽງຈາກພີ່ພອນເພິ່ນກະສົ່ງມາຝາກຄວາມຄິດຮອດຄິດເຖິງຢູ່ວ່າຊັ້ນ. ກາບຂໍໂທດຂໍອະໄພທາງແມ່ນ້ອງນ້ຳຫວານເພິ່ນເດີວ່າຊັ້ນເນາະ. ພີ່ກະຢາກຊ່ວຍຊິສານຕໍ່ໃຫ້ມັນແລ້ວ. ເອົາ ພີ່ນ້ອງເອີຍ ກະຄ່ອຍເປັນຄ່ອຍໄປເນາະຊັ້ນເນາະ. ພີ່ເພິ່ນກະຄືຊິພາຍໃນເດືອນນີ້ ຈັກຊິມື້ໃດແຫຼະ ພີ່ນ້ອງເອີຍ. ພີ່ເພິ່ນບົ່ງມາແລ້ວເນາະ ກະ ໂອ້ຍ ດີໃຈແທນນ້ອງນ້ຳຫວານເພິ່ນ ພີ່ນ້ອງເອີຍ. ກະເຮືອນຫຼັງນີ້ເນາະ ເມື່ອໃສ່ແຜ່ນເສື້ອຜ້າຮຽບຮ້ອຍນີ້ ໂອ້ຍ ງາມແລ້ວ ພີ່ນ້ອງເອີຍເນາະ. ກະບໍ່ຟ້າວວ່າ ພີ່ນ້ອງເອີຍເນາະ. ເທົ່າພຸ້ນແຫຼະ ເທົ່າເຫັນອຸປະກອນມາພຸ້ນແຫຼະ ຈັ່ງວ່າໄດ້ເນາະ ພຽງເນາະ. ກະທາງບ່າວຈັນກະບໍ່ຢາກວາດຫວັງຫຍັງຫຼາຍເນາະ ກະເຄີຍຜິດຫວັງມາຫຼາຍແລ້ວວ່າຊັ້ນຊະ. ກະເທົ່າມາພຸ້ນແຫຼະ ຈັ່ງວ່າໄດ້ເນາະ ພຽງເນາະ ເທົ່າໄດ້ຈັ່ງວ່າໄດ້. ໄປຊະ ພີ່ນ້ອງເອີຍ ກະຂໍຍ່າງເທົ້າກັບກ່ອນບາດນີ້ ພີ່ນ້ອງເອີຍເນາະ. ກະພຸ້ນແຫຼະ ຂີ່ຕົງດິ່ງຂຶ້ນມາ 100 ກິໂລ ເພື່ອມາຫານ້ອງເພິ່ນ ພີ່ນ້ອງເອີຍ. ນ້ອງເພິ່ນບໍ່ຢູ່ຊ້ຳ ນ້ຳຫວານມື້ນີ້ເນາະ. ກະລຸ້ນກັນ ຊ່ອຍກັນເນາະ ພີ່ນ້ອງເນາະ. ເປັນເຄສທີ່ດົນນານ ແລ້ວກະຫຼ້າຊ້າທີ່ສຸດຕາມທີ່ບ່າວຈັນເຄີຍເຮັດມາເນາະ. ກະຫຼາຍຄູ່ຫຼາຍຄົນກະວ່າ ເອົ້າເນາະ ບໍ່ໃຫ້ໝູ່ໃຫ້ພວກມາຊົດມາຊ່ວຍຫຼາຍທາງແດ່ວ່າຊັ້ນ ພີ່ນ້ອງເອີຍເນາະ. ກະຈັກຊິວ່າຈັ່ງໃດ ພີ່ນ້ອງເອີຍເນາະ ໝູ່ພວກເພິ່ນກະມີວຽກມີງານຫຼາຍທາງເນາະ. ອັນນີ້ກະເປັນສິດສ່ວນບຸກຄົນເນາະ. ອັນນີ້ກະບໍ່ວ່າກັນ ພີ່ນ້ອງເອີຍເນາະ ແລ້ວແຕ່ທາງໝູ່ເພື່ອນເພິ່ນຊິແວະຊິວຽນເຂົ້າມາ ກະແລ້ວແຕ່ທາງນັ້ນກະໄດ້ ພີ່ນ້ອງເອີຍເນາະ. ເພາະວ່າໜຶ່ງມານີ້ກະຄືທາງພີ່ພອນເພິ່ນຕອນນັ້ນວ່າຮັບຜູ້ດຽວຫັ້ນນະ ພີ່ນ້ອງເອີຍເນາະ ບໍ່ໄດ້ວ່າເປີດສົມທົບ ມັນກະເລີຍເປັນປະມານນີ້ເນາະ. ຈັ່ງໃດກະຝາກທາງພີ່ຫຼາຍໆເດີເນາະ ດຳເນີນການຕໍ່ໃຫ້ແດ່. ນ້ອງເພິ່ນກະກັບແມ່ເນາະ ນອນຊົນຢູ່ຕະລຸມຕະລ່າງເປັນເວລາດົນນານ. ພີ່ນ້ອງເອີຍ ໄດ້ຍິນຂ່າວໆແບບຊີ້ກະດີໃຈນຳນ້ອງເພິ່ນເນາະ. ໄປຊະເນາະ ສຳລັບຄລິບນີ້ ບ່າວຈັນຂໍໂຕລ່ຳລາແລ້ວ ພີ່ນ້ອງເອີຍ ເຈີກັນໃໝ່ອີກເດີຄລິບໜ້າ. ຄລິບນີ້ສະບາຍດີເນາະ ເບິດສູ່ຄູ່ສູ່ຄົນເດີ ເຈີກັນໃໝ່ເນາະ.